ମରିଗଲେ ଛୁଆ କିଏ ଖୁଆବା? ତୁଇ ଦେଇଦେବୁ ଗୋ। ହଏ, ନାଇଁ ପାରବୁ ବୋଇଲେ ହେ ମୋର୍ ମାମାକେ ଦେଇଦେବୁ। ହେତ୍ ଗୋ। ଏ ଶୁନ୍ ତ। ତୋତେ ପିଟ୍ ରେ। ଚିନ୍ତା ନାଇଁ କର, ଉଠ। ଉଠ ଯିମା, ଏଛେନ୍ ମୁଇଁ ଯିମି। ଧର୍ ଗୋ ଧର୍। ଧର୍, ମରି ମୁରା ଯାତି ଯେ କାଁ କରବୁ? ଇ ଗାଁକେ ନିନ୍ଦା ହେବା ଗୋ, ବୁଢ଼ୀ ବୁଢ଼ା କରି ଦୁତିଟେ ଆଇଲା ଯେ ଆମର୍ ଗାଁରେ ମଲା ବୋଲବେ। ବନେ କିନା ଦେଇଦେଲ କାଁ ବୋଲୁଛେ? ଆଗୋ, ହବାର୍ ନାଇଁ ସେ ଗୋ। କାଁ ହେଲା ଯେ? ହେନ୍ତା ପିଟା ପିଟୁଛ। ଆର୍ କେନ୍ତା ସେ ଦମୁ? ସବୁଆଡ଼େ ପିଟବ। ହଏ ଗୋ। ହେ, ତାର ଗୁଟେ ଜାଗାରେ ନାଇଁ ପିଟବ। କେନ୍ ଜାଗାରେ ବୋଲୁଛ? ଏ ହେ, ତାର ପେଟେ ନାଇଁ ପିଟବ। କାଁ ହେଲା ଯେ? ଏ ମା, ଜାନୁଛୁ କାଣା କହେମି ହେଟା, ହେ ତାର ପେଟେ ନାଇଁ ପିଟବ ଗୋ। ହଁ, ନାଇଁ ପିଟବୁ ମା। ଯେ ମକରଲୋ, ଯାହା ହେଲାନ ହେଲାନ ଭାଇ, ହଁ। ତମେ ଫିରି ଯ ଲୋ ଭାଇ। ହେନ୍ତା କାଁ? ଆମେ ନାଇଁ ଯାଉନ। ମକର ହୋ। ଯେ ମକରଲୋ, ସେ ବାବୁ ଯଦି କହି ପଠେଇଛନ୍, ହଁ। ସେ ବାବୁନୁ କହିଦେବ ଯେ ସେମାନେ ଆମେ ବିଶ୍ୱାସ କରମୁ ଲୋ। ହଏ, ହଏ। ଆର୍ ବି ଗୁଟେ କଥା କହେବ। ଓ ମକର। ସେ ବାବୁ ଯଦି ସତେ ଯଦି ରକତ୍ ଥିବା ବୋଲେ, ସେମାନେ ଆମର୍ ଘରକେ ଆଇବେ, ଇ କଥା ବି କହିଦେବ। ହଏ ଗୋ, ତୁଇ ଭଲରେ ଖାଇବ, ଭଲରେ ରହିବ, ଭଲରେ ଚଲବ ବୋଲି ଆଇଲି। ତମେ ନାଇଁ ବୋଲୁଛ ବୋଇଲେ ଆମେ ଯାଉଛୁ ନା ଗୋ। ଯ ଲୋ ମକର ଯ। ହେ ମା ଦୁତିକା ବଇଲେ ଯାଉଛି ମୁହିଁ, ମୋ ବାଲ ସଜନୀ ମାନିଲ ନାହିଁ। ହେ ମା ଶୁଣି ରାଧିକା ନ ଦେଲେ ଉତ୍ତର। ହେ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବେଲେ ତତେ ମାରୁଟା କରରେ ଘିଚିବା ବୁଢ଼ା ହୁଡ଼ା। ହେ ମା ଦୁତିକା ପ୍ରବେଶ କୃଷ୍ଣ ପାଶରରେ। ଦେଖିଣ ଯଶୋଦା ସୁତ ଆଗ ପଚାରନ୍ତି ସହି ଗୋ କି ବୋଇଲେ ରାଇ। ଆରେ ପଚାରନ୍ତି ସହି ଗୋ କି ବୋଇଲେ ରାଇ। ଦୁତିକା ଗୋ ଚାନ୍ଦ ମୁହିଁ ସପୁର ମୁହିଁରେ କହ ଥୟ ହେଉ ମୋର ଚିତ୍ତ। ଦୁତିକା ଗୋ ଚାନ୍ଦ ମୁହିଁ ସପୁର ମୁହିଁରେ କହ ଥୟ ହେଉ ମୋର ଚିତ୍ତ, ଥୟ ହେଉ ମୋର ଚିତ୍ତ। ଦୁତି ଗୋ, ବାବୁ ଗୋ। ମୋର୍ ମାଇ କେତେ ଦୂର ଆସଲେ ନା ଗୋ? ତୋର୍ ମାଇ ଆଇଲା ଧର୍। ଏତେ ରାଗ। ବାବୁରେ, ଜିତ, ଏତେ ରାଗ। ଏତେ ରାଗ ନାଇଁ ହେତି କାଁ ଗୋ? କାଁ ହେଲା ଯେ? ତମେ ମୋର୍ ମାଇ ଘରକେ ଯାଇଥିଲ, ତମକୁ ଚର୍ଚ୍ଚା ବର୍ଚ୍ଚା କେନ୍ତା କଲେ? ଚାହା ପାନି ଦେଲେ କି ନାଇଁ ଦେଲେ? ବସ କି ଉଠ ବଏଲେ କି ନାଇଁ ବଏଲେ? ଖାଇବା ପିଇବା ଲାଗି ଦେଲେ କି ନାଇଁ ଦେଲେ? ଯେ ହେଟା ଆମର ଢୁଲିଆ ପଚରେଇଛେ ବୋଲି ମୁଇଁ ଜାଣିଥିଲି। ମୁଇଁ ହେଟା ଆମର ଢୁଲିଆ ପଚରାନ କାଁ ବୋଲୁଥିଲି। ହଁ। ହେଥିଲାଗି ମୁଇଁ ହେ କଥା ନାଇଁ ପଚରେ। ହଁ। ତମର ଢୁଲିଆ ଖାଉଥିଲେ, ତମେ ନାଇଁ ଖାଉଥିଲ। ଯେ ଶୁନ ତ ଶୁନ। ଯେ ମୋର୍ ମାଇ ତମକୁ ଭଲ୍ ଭଲ୍ ସେ ଠିକ୍ ପଚରାଲେ ଉଚରାଲେ ତ? କହ ନାଇଁ ଗୋ ବାବୁ, ତୋର ନାଁ ଯେନ୍ତା ଧରିଦେଲେ। ହଁ, ହଁ, ହଁ। କେତେ ଖାଇବ, କେତେ ଖାଇବ, କେତେ ଖାଇବ? ଯେ ସତ୍ କଥା କହ, ମୋର୍ ମାଇ କାଁ କାଁ ବଏଲେ କହ ତ? କାଁ ବଏଲେ? ହଁ। ତମର ନାଁ ଯେନ୍ତା ଧଇନୁ, କାଣା ଖାଇବ ବଏଲେ ପହେଲା। ଜାନୁଛେ, ମୋର୍ ମାଇ ହେତ୍କି ଭଲ୍ ପାଏସନ୍। ମୋର୍ ନାଁ ତ ନାଁ, ହେ ଆମର୍ ଗାଁର କୁକୁର ଛୁଆଟେ ଦେଖିଲେ ଗଲେ କେତେ ସମ୍ମାନ କରସନ୍। ନାଇଁ, ନାଇଁ। କାହାର ଲାଗି? ମୋର୍ ଲାଗି ହେତ୍କି ଭଲ୍ ପାଏସନ୍। ହଏ ଗୋ, କେତେ ଭଲ୍ କୁକୁରଟେ ବଏଲେ ଗଲା ଠାକୁର କରିକି ପଠଉଛୁ। ହଁ। ଯେନ୍ ଚର୍ଚ୍ଚା କଲେ, ହଁ। ମନ୍ ଖର୍ଚ୍ଚା ହେଇଯାଇଛେ। ହେନ୍ତା କାଁ? ଖାଲି ୟା ୟାଟା ଦେଇଛ ରେ ବା। ଯେ ଶୁନ ତ, ମୋର୍ ମାଇ କାଁ ବଏଲେ ତମକୁ, ସତ୍ କଥା କହ ମୋର୍ ଧନ। ମୋର୍ ମାଇ କାଁ ବଏଲେ? ବାବୁ ଗୋ, ହଁ। ତମର ମାଇ କାଁ ବଏଲେ ବୋଲସ? କାଁ ବଏଲେ? ସେ ବାବୁ ହର କଲିଆଟା, ଏଡଗିଟେ, ବାଗରୁଟା, ଶୁଆ ନାକିଆଟା, ହେତ୍କି କଥା ନାଇଁ କହିଲେ ତୁଇ। କବାର କରି ନାଇଁ ପାରେ ବଏଲେ। କବାର ବୋଲସ। ସେ ପିଲା ହଲ୍ ଧରି ବି ନାଇଁ ପାରବାର ବଏଲା। ମତେ ଫେର ହେ ହଲ୍ ଧରା କଥା କହିଲେ। ମତେ ମୋର୍ କବାର ଜାନିଛନ୍ ହେମାନେ। ପହତିଆରୁ ଯଦି ବୁଢ଼ଲ୍ ଧଏଲେ, ସକାଲ ପୁଆକେ ଚାର୍ କା। ଚାର୍ କା। ଆର୍ ଆଲ୍ ମାଲ୍ ଯଦି ପାନ୍ ଟିକେ ଝରୁଛେ, ସାଦ ହେଇଯାଏସି। ମତେ ଫେର ମୋର୍ ହଲ୍ ଧରା ପାଉନିସନ୍। କହିଦେବ ତ, ହେତାକର ବଡ ଡୁଲିକେ ଘାଏ ନେମି ଦିନେ। କିଛି ପଇସା ପତର ନାଇଁ ଦେବେ। ହେନ୍ତି ଭେଟିଆ ନେମି ଘାଏ। ଏ ମା। ଏ ବାବୁ ଗୋ। ହଁ। ଆର୍ ଗୁଟେ କଥା କହେଲା ଗୋ। ଆର୍ କେନ୍ କଥା କହେଲେ? ସହି ନାଇଁ ପାର। କହ ତ କହ, ଆର୍ କେନ୍ କଥା କହେଲେ? ଭଗବାନ, କାଣା କହେବି, ସହି ପାରବ ତ? ହଁ, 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 ସହିମି। ବାବୁ ଗୋ। ଦୁତି ଗୋ। ତମର ଦିହେ ରକତ ନାଇଁ ନ ବଏଲା ଗୋ। କାଁ ବଏଲେ, କାଁ ବଏଲେ, କାଁ ବଏଲେ? ରକତ ନାଇଁ ନ। ମୋର୍ ଦିହେ ରକତ ନାଇଁ ନ ବଏଲେ? ମତେ କହେଲେ। ମୁଇଁ ତ ଭଲଟା ବଏଲି, ମୋର୍ ଦେଢ଼ ଶାଶୁର ପୁଅ ଆର୍ ମତେ ଭଲ ପାଉଛେ ବୋଲି କହେତେ କାଁ? ଆର୍ ଯଦି ସତେ ତାକର ଦିହେ ରକତ ଥିଲା ବେଲେ, ହଁ, ଆମର ବାରି ପଟୁ କାଏଁ ଲାଗି ନାଇଁ ଆଇଲେ, ଆର୍ ତମକୁ ପଠେଇଲେ, ଆର୍ ତାକର ଦିହେ ନାଇଁ ନ ଯେ ହେଥିର୍ ଲାଗି ତମକୁ କହି ପଠେଇଲେ। ଓହୋ, ତାର ଦିହେ ରକତ ଥିବା ବେଲେ ସେ ନିଜେ ଆଇବା ବୋଇଲେ। ଇଟା ସତ୍ କଥା। ମତେ କହିଛନ୍। ଚାଲ୍ ତ ଯିମା। ଏ ବା। ବା। ହେ ରକତ କଥା ମତେ ନାଇଁ କହେବେ। ହେ ରକତ ନା ହେତାଲେ ମୋର୍ ଦିହି ଚିନ୍ ମିଲେଇ ଯାଏସି। ବା କୃଷ୍ଣ, ତୁଇ ଏଡ଼େ ରୁଷମି ବାଲା। ହଁ ଗୋ, ଇଟା ତ ଇରୁଗୁଡ଼ି ପାଲି ସୋନପୁର ଗିସ୍ ତଲେ ଅଛି। ହଁ। ତୁମେ ଦେଖି ଯିବ ହେ ସୋନପୁର ବ୍ଲଡ ବ୍ୟାଙ୍କକେ। ହଁ। 3 ମାସେ ଗୁଟେ, 3 ମାସେ ଗୁଟେ, ଆଜିକେ 6 ବରଷ ହେଲାନ ଦିଆ ଚାଲିଛେ। ଆର୍ ରକତ କଥା ମତେ କହେସନ୍। ବାବୁ, 3 ମାସେ ଗୁଟେ ଦଉଛେ, ମୋଟା ଯେ 3 ବର୍ଷ ହେଇଗଲା, ଗୁଟେ କେନ୍ତା ନାଇଁ ହେବା? ମୋଟା ଶୁଖି ଯାଉଛେ କେନ୍ତା? ଦୁତି ଗୋ, ଆରେ ତୁମକେ କାଁ ବଏଲେ ରାଧା ମାଇ? ବାଗୋ ମା, କାଁ ବଏଲେ ବୋଲ? ଆରେ ତୁମକେ କାଁ ବଏଲେ ସପୁର ମୁହିଁ? ଆରେ ତୁମକେ କାଁ ବଏଲେ ଧାର ମୁହିଁ ଗୋ ଦୁତି? ଆସୁଛନ୍ କି ନାଇଁ ଗୋ ଧନୁ, ଆସୁଛନ୍ କି ନାଇଁ? ମତେ ନାଇଁ ବଏଲେ ତୁମର ମାଇ। କାଁ ବଏଲ? ମତେ ନାଇଁ ବଏଲେ ତୁମର ମାଇ ଗୋ ସୁନା। କଲା କହ୍ନେଇ ଗୋ ମା ଭଇ। ଦୁତି ଗୋ! ତୁମକେ କାଁ ବଏଲେ ରାଧା ମାଇ? ମତେ ନାଇଁ ବଏଲେ ତୁମର ମାଇ। ଏ ତୁମକେ କାଁ ବଏଲେ ସପୁର ମୁହିଁ ଗୋ ଦୁତି? ଆସୁଛନ୍ କି ନାଇଁ ଗୋ ଧନୁ, ଆସୁଛନ୍ କି ନାଇଁ? ଦୁତି ଗୋ। ଆଗୋ ରାଧାକେ ନାଇଁ ପାଇଲେ ଧନ, ଆରେ ହାରି ଦେମି ଜୀବନ ରେ, ନାଇଁ ରଖେମି ଜୀବନ। ଏ ବା। ହଏ ଗୋ। ମୁଇଁ ମରମି। ଦୁତି। ନାଇଁ ମର, ନାଇଁ ମର, ଦେଖ ପିଲା ସବୁ ଆସ। ଆଗୋ ରାଧାକେ ନାଇଁ ପାଇଲେ ଧନ ରେ, ନାଇଁ ରଖେମି ଜୀବନ ରେ, ନାଇଁ ରଖେମି ଜୀବନ। ହେତାଲେ ଝରୁଛେ ଆଖିର୍ ପାନି, ହେତାଲେ ଝରୁଛେ ଆଖିର୍ ପାନି ଗୋ ରାନୀ। ଆସୁଛନ୍ କି ନାଇଁ ଗୋ ଦୁତି, ଆସୁଛନ୍ କି ନାଇଁ ଗୋ ଧନ, ଆସୁଛନ୍ କି ନାଇଁ? ହେ ଗୋ। ବାବୁରେ, ଜିତ। ଆରେ ବେଲାକେ ଛାଡ଼ି ଗଲ ମତେ କାହିଁ, ବେଲାକେ ଛାଡ଼ି ଗଲ ମତେ କାହିଁ ଗୋ ଦୁତି? ଆସୁଛନ୍ କି ନାଇଁ ଗୋ ଧନ, ଆସୁଛନ୍ କି ନାଇଁ? ପାନି ଆନ ଗୋ, ପାନି ଆନ। ତୁଇ ନାଇଁ ବଜା, ନାଇଁ ବଜା, ପାନି ଆନ ଗୋ। ଧର ଗୋ ପିଲା, ନିଶାସ ଛାଡ଼ଲା ନା, ଧର ଗୋ, ଧର। ତୁଇ ହେ ନାଡ଼କେ ଧର ଗୋ, ତୁଇ ହେ ହାତ ହେ। ଏ ବା, ବା ମୋହନ, ଏ ବା ଶ୍ୟାମ ଧନ। ତୋର ମା ଦ୍ୱାର ତୁଇ ଗୁଟେ ନ ଧନ ପାନି। କାଁଟା ପାନି ପିଆବୁ? କେନ୍ ଖାନା ବୋଲେ? ହେ ଦୁତି ଗୋ, ଆଗୋ ରାଧାକେ ନାଇଁ ପାଇଲେ ଧନ ରେ, ହାରି ଦେମି ଜୀବନ ରେ, ନାଇଁ ରଖେମି ଜୀବନ। ଏ ହେତାଲେ ଝରୁଛେ ଆଖିରେ ପାନି। ହେତାଲେ ଝରୁଛେ ଆଖିରେ ପାନି, ହେତାଲେ ଝରୁଛେ ଆଖିରେ ପାନି ଗୋ ରାନୀ। ଆସୁଛନ୍ କି ନାଇଁ ଗୋ ଦୁତି, ଆସୁଛନ୍ କି ନାଇଁ? ଆଗୋ ରାଧା ଲାଗି କୁଞ୍ଜ ବନରେ। ଆରେ ଛିନା ଛିନା ଲାଗୁଛେ ଧନ, ବନା ବନା ଲାଗୁଛେ ଧନ। ଏ ବା, କେନ୍ତା ଦିଶୁଛେ, କେନ୍ତା ଦିଶୁଛେ? ହଁ। ହଁ। ନାଇଁ ଗୋ ଧନ, ମୋର୍ ମନ୍ ହେତାକର୍ ଠାନେ ନାଇଁ ନ, ମୋର୍ ମନ୍ ସେ ମୋର୍ ସୁନ୍ଦରୀ ମହି ଠାନେ ଅଛେ। ହଁ, ହଁ। ଆଗୋ ରାଧା ଲାଗି ଏ କୁଞ୍ଜ ବନରେ। ହେ ଛିନା ଛିନା ଲାଗୁଛେ ଧନ, ବନା ବନା ଲାଗୁଛେ ଧନ ରେ, ଛିନା ଛିନା ଲାଗୁଛେ ଧନ। ଜାଲ ପିଲା ହେସିକା ହୁରହୁନି। ବାବୁରେ, ଜାଲ ବଂଶର ମର୍ଯ୍ୟାଦା ଅଛେ। ହଁ, ହଁ। ହେଁ? କାଣା ଅଛେ? ଜାଲ ବଂଶର ମର୍ଯ୍ୟାଦା ଅଛେ ଯେ ବଡ଼ ଭାଇ ଥାଉ ଥାଉ ସାନ ଭାଇ ମାନେ ଆମେ ରଜା ନାଇଁ ହେସୁଁ। ହଁ, ହଁ। ହେଁ? ହଁ। ଦୂତୀ ଗୋ, ଆଗୋ ରାଧା ଲାଗି କୁଞ୍ଜ ବନରେ। ଛିନା ଛିନା ଲାଗୁଛେ ଧନ, ବନା ବନା ଲାଗୁଛେ ଧନ ରେ, ବନା ବନା ଲାଗୁଛେ ଧନ। ହଇ ଗୋ ଦୂତୀ, ଏ ଦୂତୀ, ଦୂତୀ ଗୋ। ଆରେ ଜାଲ ପିଲା ହେସିକା ହୁରଗୁନି। ଜାଲ ପିଲା ହେସିକା ହୁରଗୁନି ମୋର୍ ରାନୀ। ଆସୁଛନ୍ କି ନାଇଁ ଗୋ ଦୂତୀ, ଆସୁଛନ୍ କି ନାଇଁ? ଦୂତୀ ଗୋ। ବାବୁ ଗୋ। ମୋର୍ ମାଇ ସତ୍ କଥା କହ କାଁ ବଏଲେ? ବିଲକୁଲ ନାଇଁ ବଏଲେ। ତମର ମାଇ ହେଟା କହେଲେ ଗୋ ପିଲା। ହଁ, ହଁ। ଆଜ୍ଞା। ବସୁଦେବ ତ କଂସର ବନ୍ଦୀ ଘରେ ଥିଲେ। ଆଜ୍ଞା। କୃଷ୍ଣ ଭଗବାନ ଜନ୍ମ ହେଲେ। ଆଜ୍ଞା। କୃଷ୍ଣ ଭଗବାନ ତାଙ୍କର ଗୁଟେ ଶାଙ୍କୁଳି ଲାଗିଥିଲା ଦେବକୀ ବସୁଦେବର ଗୁଟେ। ହଁ, ହଁ। ତ କେନ୍ତା କରି ଦୁହି ଜଣ ମିଶିଲେ ଯେ କୃଷ୍ଣ ଜନ୍ମ ହେଲେ? ନାଇଁ, କେନ୍ତା କରି ଜନ୍ମ ହେଲେ? ଜନ୍ମ କେନ୍ତା କରି ହେଲେ? ଆର୍ ଯେ ତମା ପାତ୍ରରେ ବସୁଦେବର ଶିଙ୍କୁଲି କିଏ ଖୋଲଲା? ଆର୍ ସେ ତମା ପାତ୍ର କିଏ ଦେଇଥିଲା? ଆଜ୍ଞା, ଆଜ୍ଞା। ଆର୍ ତାର ଉଷାର ଲମ୍ବା ଚଉଡ଼ା କେତେ? ଆଜ୍ଞା, ଆଜ୍ଞା, ଆଜ୍ଞା। ଛୁଆ ଗୁଟେକେ କେନ୍ତା କରି ବୋହିକି ନେଉଥିଲେ? ଆଚ୍ଛା, ଆଚ୍ଛା। ଠିକ୍ ଅଛି ସାର୍। ଦୂତୀ ଗୋ। ବାବୁ ଗୋ। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସଜନୀ।